ܕܪܫܢܐ ܕܡܪܘܕ ܘܟܢܘܫܝܬ̈ܐ. ܒܫܩܠܚ ܡܢܕܝ ܕܐܪܒܥܐ، ܬܠܓܝܬ̈ܐ. ܡܝܕܥ ܡܐ ܝܠܗ ܬܠܓܝܬ̈ܐ؟ ܝܠܗ ܟܘܬܠܐ ܓܪܝܕܝܐ ܪܒܐ، ܙܝܥܐ ܙܝܥܬܐ ܟܝܢܝܬܐ ܥܠ ܒܪܙܘܬܐ، ܥܠ ܝܒܫܐ ܕܓܘܓܐ. ܝܠܗ ܟܘܬܠܐ ܓܪܝܕܝܐ ܪܒܐ ܓܘܪܐ، ܓܘܓܐ ܙܝܥܬܐ ܕܝܗ ܗܘܝ ܟܝܢܝܬܐ، ܘܬܪܨܝ ܬܠܓܝܬ̈ܐ، ܕܟܠܚ ܡܟܡܠܚ ܠܗ. ܬܪܨܝ ܬܠܓܝܬ̈ܐ ܒܫܪܫܐ ܕܝܗ ܡܢ ܟܦܫܬܐ ܬܠܓܐ ܘܨܒܝܬܐ ܓܘ ܦܢܝܬ̈ܐ ܩܪܝܪ̈ܐ ܘܪܡܢ̈ܐ. ܟܦܫܬܐ ܬܠܓܐ ܘܨܒܝܬܐ ܓܘ ܕܐܢܝ ܦܢܝܬ̈ܐ ܪܡܢ̈ܐ، ܐܝܟܐ ܕܙܝܕ ܬܠܓܐ ܢܦܝܠܐ ܥܠ ܟܡܝܘܬܐ ܕܡܐ ܕܦܫܪ ܡܢܗ ܓܘ ܡܬܚܐ ܕܫܬܐ. ܡܐ ܕܦܫ ܢܦܝܠܐ ܡܢܗ ܒܘܫ ܪܒܐ ܝܠܗ ܡܢ ܡܐ ܕܦܫܪ ܡܢܗ ܒܚܕ ܫܬܐ. ܘܟܦܫ ܫܬܐ ܒܬܪ ܐܚܪܬܐ ܡܬܘܪܨܐ ܡܐ ܕܦܫ ܡܫܘܡܗܐ ܒܚܩܠܐ ܕܬܠܓܐ. ܘܩܝܡܐ ܬܠܓܝܬ̈ܐ ܒܚܕܟܡܐ ܓܒܢ̈ܐ ܕܥܠܡܐ، ܡܐܟ ܫܘܦܐ ܕܡܝ̈ܐ ܪܕܘܝܐ. ܬܡܐ ܠܝܬ ܢܗܪ̈ܘܬܐ، ܦܐ ܬܠܓܝܬ̈ܐ ܓܘ ܕܐܢܝ ܦܢܝܬ̈ܐ ܩܝܡ ܫܘܦܐ ܕܡܝ̈ܐ ܪܕܘܝܐ ܟܠ ܫܒܬܐ ܒܫܘܬܚܐ ܕܐܪܥܐ ܒܨܘܪܬܐ ܕܡܝܢܬܐ ܐܠܗ، ܝܥܢܝ ܡܝ̈ܐ ܪܕܘܝܐ، ܕܡܝܢܬܐ ܐܠܗ ܩܘܪܒܐܝܬ. ܗܝܪܐ ܟܦܫܬܐ ܕܬܠܓܐ ܥܠ ܚܕܕܐ ܥܠ ܨܒܝܬܝܗܝ. ܐܝܟ ܕܐܡܝܪܢ ܫܬܐ ܫܬܐ ܗܘܐ ܬܠܓܐ. ܦܐ ܛܒܩܐ ܪܫ ܛܒܩܐ ܟܐ ܦܝܫܝ ܟܦܫܝ ܠܚܕܕܐ ܬܠܓܝ̈ܐ. ܡܐ ܗܕܟ ܥܒܕܝ ܠܨܒܝܬܝܗܝ. ܒܣܒܒ ܦܝܫܝ ܛܡܝܡ̈ܐ. ܘܡܐ ܥܠ ܒܐܣܟܡܐ ܕܟܘܬܠܐ ܙܕܝܪܐ. ܕܐܟܝ ܦܝܫܝ ܨܒܝ̈ܐ؟ ܦܝܫܝ ܡܐܟ ܟܘܬܠܐ ܙܕܝܪܐ، ܝܥܢܝ طبقات مرصوصة، ܝܥܢܝ خارج ܕܗܝ ܐܚܪܬܐ ܝܠܗ. ܡܢ ܓܠܝܕܐ، ܡܢ ܦܠܛܐ ܕܚܠܨܬܝܗܝ، ܕܝܒܪܐ ܕܐܟܝ ܡܕܡ ܛܒܩܐ ܪܫ ܛܒܩܐ ܐܚܪܬܐ، ܦܐ ܒܪܝܐ ܐܢܝ ܛܒܩܐ ܥܠܝܐ ܒܬ ܥܒܕܝ ܚܠܘܨܝܐ ܠܛܒܩܐ ܕܝܠܗ ܠܬܚܬ ܡܢܝܗܝ. ܡܐ ܬܚܘܬܝܗܝ. ܦܐ ܬܪܨ ܛܒܩܐ ܡܢ ܓܠܝܕܐ ܕܡܘܬ ܡܕܝܒܐ. ܘܗܕܟ ܐܝܬ ܛܒܩܐ ܬܚܘܬ ܕܐܘܐ ܛܒܩܐ ܩܕܡܝܐ، ܦܝܫܐ ܬܪܨܐ ܚܕ ܛܒܩܐ ܡܢ ܓܠܝܕܐ ܕܡܘܬ ܡܕܝܒܐ. شبه ذايب ܝܠܗ، شبه ܦܫܝܪܐ ܝܥܢܝ. ܘܗܕܟ ܡܗܝܪ ܥܠ ܙܘܥܐ ܕܟܘܬܠܐ، ܚܢܟܘ ܗܠ ܦܫܝܪܐ. ܦܐ ܐܝ ܛܒܩܐ ܬܚܘܬܗ ܒܬ ܓܘܓܐ، ܒܬ ܙܝܥܐ، ܒܬ ܥܒܕܐ ܥܠ ܙܘܥܐ ܕܟܘܬܠܐ ܕܓܠܝܕܐ ܕܝܠܗ ܠܥܠ ܡܢܝܗܝ. ܘܡܬܚܝ ܚܕܟܡܐ ܓܗ̈ܐ ܪܚܩܘܝܬ̈ܐ، ܪܘܝܚܬܐ، ܝܙܝ ܕܘܟܢ̈ܐ ܪܚܩܐ ܝܥܢܝ، ܕܝܠܗ ܠܥܠ ܡܢܝܗܝ، ܪܚܩܘܝܬ̈ܐ ܪܚܩܐ ܐܝܟ ܕܝܠܗ ܡܐܟ ܟܘܝܟܢܘܬܐ ܬܠܓܝܬ̈ܐ ܝܒܫܬܢܝ̈ܐ، ܕܝܠܗ ܓܘ ܝܒܫܬܐ ܬܝܡܢܝܬܐ، ܐܘ ܓܘ ܬܠܓܐ ܕܡܟܣܝܐ ܓܪܝܢܠܢܕ ܓܘ ܓܪܒܝܐ. ܐܝܬ ܓܘ ܬܪܘܝ ܩܛܒ̈ܐ ܦܝܕܢ ܠܐܟܐ ܬܠܓܝܬ̈ܐ. ܐܢ ܕܝܠܗ ܬܠܓܝܬ̈ܐ ܝܒܫܬܢܝ̈ܐ ܓܘ ܝܒܫܬܐ ܬܝܡܢܝܬܐ، ܐܘ ܐܝܬܢܝ ܓܘ ܓܪܝܢܠܢܕ ܓܘ ܓܪܒܝܐ. ܐܢܐ ܝܠܗ ܚܕ ܐܣܟܡܐ ܡܢ ܕܐܢܝ ܐܣܟܡܐ ܕܢܗܪܐ ܬܠܓܝܐ، ܚܩܠܐ ܬܠܓܐ ܒܬܝܡܐ ܕܐܠܣܟܐ، ܘܬܢ ܐܘܐ ܝܠܗ ܓܘ ܛܘܪܢ ܣܘܝܣܪܐ. ܩܕܡܘܬܐ ܕܬܠܓܐ ܕܝܠܗ ܒܨܠܝܐ. ܪܒܐ ܓܗ̈ܐ ܒܪܝܐ ܡܢ ܟܦܫܬܐ ܕܓܠܝܕܐ ܓܘ ܚܩܠܐ ܬܠܓܝܬ̈ܐ ܦܢܝܬ̈ܐ ܛܘܪ̈ܝܐ ܕܨܠܐ ܓܠܝܕܐ ܡܢܝܗܝ ܠܪܓܘܠܐ. ܓܘ ܕܐܢܝ ܦܢܝܬ̈ܐ ܕܟܐ ܟܦܫ ܓܘܗ ܕܐܡܪܚ ܠܗ ܚܩܠܐ ܕܬܠܓܐ، ܟܐ ܟܦܫ ܬܠܓܐ، ܟܐ ܟܦܫ ܓܠܝܕܐ ܓܘ ܕܐܢܝ ܦܢܝܬ̈ܐ ܛܘܪ̈ܝܐ. ܘܗܕܟ ܒܬ ܨܠܐ ܓܠܝܕܐ ܡܢܝܗܝ ܠܪܓܘܠܐ. ܘܪܚܫ ܓܘܗ ܡܬܪܘܣܐ ܡܐ ܕܝܠܗ ܡܫܡܗܐ ܓܘ ܢܗܪܐ ܓܠܝܕܝܐ. ܡܐܟ ܕܐܢܝ ܟܐ ܬܪܨ ܢܗܪܐ ܓܠܝܕܝܐ ܘܪܚ ܠܗ ܣܦܝܩܐ. ܚܠܦܝ ܢܗܪܐ ܓܠܝܕܝܐ ܡܢ ܢܗܪܐ ܥܝܕܝܐ ܒܡܢܝܢܐ ܡܢ ܓܒܢ̈ܐ. ܦܝܕܢ ܠܐܟܐ ܡܐ ܝܠܗ ܚܘܠܦܐ ܡܐ ܒܝܢ ܢܗܪܐ ܓܠܝܕܝܐ ܘܢܗܪܐ ܡܝܝܐ. ܡܢܕܝ ܩܕܡܝܐ، ܢܗܪܐ ܓܠܝܕܝܐ ܝܠܗ ܟܪܝܐ ܥܝܕܝܐ، ܠܐ ܙܝܕܐ ܪܝܚܘܬܝܗܝ ܥܠ 15 ܟܝܠܘܡܬܪ̈ܐ. ܘܐܦ ܥܝܩܐ ܝܠܗ ܘܗܘܐ ܙܘܥܐ ܕܓܠܝܕܐ ܓܘܗ ܢܝܚܐ ܕܠܐ ܙܝܕ ܥܠ 1 ܡܬܪܐ ܐܘ 2 ܡܬܪ̈ܐ ܒܝܘܡܐ. ܠܐ ܙܝܕ ܒܣ 1 ܡܬܪܐ ܐܘ 2 ܡܬܪ̈ܐ ܒܝܘܡܐ. ܐܠܐ ܣܪܗܒܐ ܕܡܝܐ ܡܛܝܐ ܓܘ ܢܗܪܐ ܥܝܕܝܐ ܡܐܟ 3 ܟܝܠܘܡܬܪ̈ܐ ܒܚܕ ܫܥܬܐ، ܚܕܟܡܐ ܓܗ̈ܐ. ܗܝ ܟܕ ܣܪܗܒܐ ܕܡܝܐ ܘܟܝܢܘܬܐ ܕܢܗܪܐ. ܡܢܕܝ ܬܠܬܐ، ܦܘܪܫܢܐ ܘܚܠܦܐ ܒܝܢܝܗܝ، ܦܪܝܫܐ ܝܠܗ ܙܘܥܐ ܕܬܠܓܐ ܓܘܗ ܡܢ ܙܘܥܐ ܕܡܝܐ ܓܘ ܢܗܪܐ ܥܝܕܝܐ ܒܚܫܒܢܬܐ ܕܩܕܡܝܐ ܝܠܗ ܓܘܫܡܐ ܛܡܝܡܐ ܘܬܪܝܢܐ ܫܚܠܐ. ܝܥܢܝ ܒܫܘܪܝܐ، ܐܘ ܓܘܓ ܒܫܘܪܝܐ ܟܐ ܗܘܐ ܩܕܡܝܐ ܛܡܝܡܐ، ܒܬܪ ܗܕܟ ܐܘ ܕܒܐܬܐ ܒܬܪ ܟܐ ܗܘܐ ܫܚܠܐ. ܐܘ ܕܐܬܐ ܫܚܠܐ. ܠܐܗܐ ܠܐ ܝܠܗ ܦܝܫܐ ܐܣܝܪܐ ܢܗܪܐ ܓܠܝܕܝܐ ܒܨܠܝܬܐ ܕܐܪܥܐ. ܦܠܐ، ܝܥܢܝ لا يلتزم ܐܢܝ ܢܗܪ̈ܐ ܠܝܬܝ، ܝܥܢܝ ܠܐ ܝܠܗ ܡܘܠܝܨܐ ܘܠܐ ܝܠܗ ܦܝܫܐ ܐܣܝܪܐ ܓܘ ܢܗܪܐ ܓܠܝܕܝܐ، ܓܘ ܨܠܝܬܐ ܕܐܪܥܐ، ܐܘ ܦܠܡܝܬܐ ܐܘ ܕܥܦܝܬܐ. ܠܐ ܝܠܗ ܫܪܛ ܕܐܣܪܝ ܓܘܗ. ܘܡܢܕܝ ܐܚܪܢܐ، ܬܠܓܐ ܠܐ ܝܠܗ ܡܚܡܝܐ، ܦܠܐ ܡܨܝܬܐ ܕܦܬܠܝ ܚܕܪ ܫܘܥܐ ܓܘܪܐ ܐܘ ܬܘܪܩܠܐ، ܐܢ ܗܐ ܗܘܐ ܚܕ ܬܘܪܩܠܐ ܩܕܡܗ. ܦܡܐ ܒܥܝܐ ܐܢ ܐܬܐ ܠܗ ܚܕ ܬܘܪܩܠܐ، ܐܢ ܚܕ ܟܐܦܐ ܓܘܪܐ، ܫܘܥܐ ܓܘܪܐ ܩܕܡܝܐ، ܩܡ ܕܐܢܐ ܬܠܓ̈ܐ، ܢܗܪܐ ܬܠܓܝܐ. ܡܐ ܒܬ ܒܪܐ؟ ܟܦܫܝ ܩܕܡܐ، ܩܡ ܕܐܘܐ ܬܘܪܩܠܐ. ܗܠ ܙܝܕ ܚܝܠܐ، ܒܟܦܫܝ ܚܕ ܒܬܪ ܗܘ ܐܚܪܢܐ ܟܡܐ ܝܘܬ ܓܘܪܬܐ، ܗܠ ܙܝܕ ܚܝܠܐ ܘܙܝܕ ܚܠܘܨܝܐ ܕܓܠܝܕܐ. ܒܬ ܒܪܐ ضغط. ܪܫ ܕܐܘܐ ܚܠܘܨܝܐ، ܪܫ ܕܐܘܐ ܬܘܪܩܠܐ. ܗܕܟ ܒܬܪܝ، ܚܠܘܨܝܐ ܕܓܠܝܕܐ ܟܦܝܫܐ ܒܬܪܝ ܒܥܠܠ، ܐܘ ܕܝܠܗ ܬܠܓܐ ܕܝܠܗ ܒܐܬܝܐ ܡܢ ܠܥܠ ܗܠ ܒܝܕܐ ܚܠܘܨܝܐ، ܠܐܘܐ ܬܠܓܐ ܕܝܠܗ ܩܕܡܝܐ، ܕܝܠܗ ܓܒ ܬܘܪܩܠܐ، ܐܘ ܫܘܥܐ ܓܘܪܐ. ܘܙܥܦܝ ܥܠ ܐܢܝ ܬܘܪܩܠܐ، ܘܗܕܟ ܒܙܥܦܝ ܠܗ ܡܢܝܗܝ. ܡܐ ܕܝܠܗ، ܕܐܟܝ ܕܐܡܪܢ ܕܝܠܗ ܫܘܥܐ، ܕܝܠܗ ܚܝܠܢܬܐ، ܕܝܠܗ ܚܕ ܡܢܕܝ. ܘܪܒܐ ܓܗ̈ܐ ܦܪܫܝ ܡܢܘ̈ܬܐ ܕܓܠܝܕܐ ܒܥܕܢܐ ܕܨܠܝܬܐ. ܦܪܫܝ ܡܢܘ̈ܬܐ ܕܓܠܝܕܐ ܒܥܕܢܐ ܕܨܠܝܬܐ ܡܢ ܚܕܪܡܬܐ، ܦܪܫܝ، ܝܥܢܝ ܦܪܫܝ. ܣܒܒ ܕܐܟܝ ܐܘ ܚܠܘܨܝܐ ܕܒܪܐ ܠܗ ܓܘܗ ܠܐܟܐ. ܗܕܟ ܐܝܡܢ ܕܦܪܫܝ، ܐܡܪ ܠܐܟܐ ܡܢܘ̈ܬܐ ܕܓܠܝܕܐ ܥܕܢܐ ܕܨܠܝܬܐ، ܡܒܝܢܝ ܥܠ ܕܐܘ ܬܠܓܝܬܐ ܫܩܝ ܦܬܘܝܐ، ܫܩܝ ܦܬܘܝܐ. ܝܥܢܝ ܕܘܟܢ̈ܐ ܬܒܝܪ̈ܐ، ܨܠܦ̈ܐ، ܝܪ̈ܚܝܐ ܗܘܝ، ܝܪ̈ܝܟܐ ܗܘܝ، ܕܡܚܝܕܝ ܒܬܪ ܗܕܟ، ܐܝܡܢ ܕܡܛܟܣܢ ܪܚܫܬܝܗܝ. ܐܝܡܢ ܚܕܐ ܓܗܐ ܐܚܪܬܐ ܕܡܛܟܣܢ ܪܚܫܬܐ ܕܝܗ ܒܬܪ ܕܐܘܐ ܬܘܪܩܠܐ، ܗܕܟ ܒܬ ܡܚܝܕܝ ܡܚܕܕܐ ܐܢܐ ܫܩܝ. ܐܚܬܢ تعليل. ܙܝܕܝ ܫܩܝ ܝܪܝܟܘܬܢܝ̈ܐ ܐܘ ܬܠܓܝܬܐ ܥܡ ܫܩܝ ܦܬܘܝܐ. ܙܝܕܝ ܡܢ ܕܐܢܝ ܕܐܡܪܝ ܠܗ شقوق مستعرضة، ܦܬܘܚܐ ܗܘܝ، ܦܬܝܐ. تمام؟ ܒܥܠܬܐ ܕܠܐ ܙܝܥܬܐ ܕܟܬܠܐ ܕܓܠܝܕܐ ܒܨܘܪܬܐ ܡܛܟܣܬܐ. ܣܒܒ ܠܐ ܙܝܥܝ ܒܨܘܪܬܐ ܡܛܟܣܬܐ، ܕܐܟܝ ܕܐܡܪܢ ܠܐ ܝܠܗ ܡܚ ܢܗܪܐ ܕܡܝܐ. ܦܐ ܠܐ ܙܝܥܝ ܒܐܘܪܚܐ ܡܛܟܣܬܐ ܘܒܚܕ ܕܪܓܐ. ܟܠܗ ܡܚܕܕܐ ܓܘܓܝ ܠܐ. ܟܘ ܟܠܗ ܡܢܘ̈ܬܐ ܬܠܓܝܬܐ ܐܝܟܐ ܕܗܘܐ ܓܠܝܕܐ، ܣܒܒ ܟܘ ܓܒܢ̈ܐ ܕܪܓܘܠܐ ܘܬܠܓܝܐ ܗܘܐ ܢܝܚܐ، ܐܠܐ ܟܘ ܡܨܥܐ ܝܗܘܐ ܒܘܫ ܣܘܪܗܒܐ. ܟܘ ܓܒܢ̈ܐ ܕܪܓܘܠܐ ܢܝܚܐ ܝܓܘܓ ܬܠܓܐ، ܝܙܝܥ ܬܠܓܐ ܢܝܚܐ ܐܢ ܕܥܒܕܚ ܠܗ ܦܘܚܡܐ ܡܢ ܡܨܥܐ ܬܠܓܝܬܐ. ܐܙܠܚ ܠܦܘܠܚܢܐ ܬܠܓܝܬܐ، ܒܬܠܓܐ ܐܝܓܗ ܕܙܝܥ ܡܐ ܝܗܒܬ ܟܘ ܐܘܪܚܐ ܕܝܗ. ܓܪܦܐ ܬܠܓܝܬܐ ܒܥܕܢܐ ܕܪܕܝܬܐ ܓܘ ܪܓܘܠܐ ܡܐ ܕܣܩܒܠܐ ܠܗ ܩܕܡܐ ܡܢ ܟܬܠܐ ܫܘܥܝܐ ܡܫܚܠܦܐ ܘܛܥܢܐ ܠܗ ܥܡܗ. ܟܠ ܡܐ ܕܐܝܬ ܩܕܡܐ ܡܢ ܥܦܪܐ ܡܢ ܟܬܠܐ ܫܘܥܝܐ ܒܬ ܓܪܦܐ ܠܗ ܬܠܓܝܬܐ. ܘܒܬ ܛܥܢܐ ܠܗ ܡܢܗ، ܒܬ ܦܝܫܝ ܡܚ ܫܒܝܠܐ ܥܒܘܕܐ ܓܠܦܝ ܒܝܗ ܓܒܢ̈ܐ ܪܘܠܐ ܥܘܡܩܐ ܕܥܒܪܝ ܐܠܗ. ܒܐܝܡܢ ܕܘܟܬܐ ܕܡܛܝ، ܝܦܝܫܝ ܡܚ أدوات، ܚܕܟܡܐ ܥܒܘܕܐ ܬܕ ܐܘ ܫܒܝܠܐ ܩܕ ܓܠܦܝ ܓܒܢ̈ܐ ܪܘܠܐ ܘܥܘܡܩܐ ܕܝܠܗ ܡܛܝܐ ܐܠܗ، ܕܝܠܗ ܒܥܒܪܐ ܓܘܗ. ܣܩܒܠ ܠܗ ܠܫܘܥܐ ܚܕܟܡܐ ܓܗ̈ܐ، ܘܚܕܟܡܐ ܐܚܪ̈ܢܐ ܦܝܫܝ ܫܒܝܩܐ ܓܘ ܥܦܪܐ. ܐܢܐ ܫܘܥܐ ܡܫܚܠܦܐ، ܐܘ ܡܐ ܕܣܩܒܠ ܠܗ ܟܬܠܐ ܫܘܥܐ ܡܢ ܡܚܕܕܐ، ܚܕܟܡܐ ܡܢܝܗܝ ܒܬ ܦܝܫܝ ܓܘ ܥܦܪܐ. ܡܚܝܕܝ ܓܘ ܬܠܓܝܬܐ، ܝܥܢܝ ܦܝܫܝ ܚܕ ܩܛܥܐ ܡܢܝܗܝ. ܠܐܟܐ ܒܝܬܐ، ܝܥܢܝ ܦܝܫܝ ܚܕ ܩܛܥܐ ܡܢ ܬܠܓܐ ܐܢܐ ܫܘܥܐ، ܘܗܝܪܝ ܥܠ ܫܦܢܬܐ ܘܫܠܩܬܐ ܕܥܦܪܐ. ܝܥܢܝ ܗܕܟ ܒܬ ܒܥܒܕܐ اكتساح، ܒܫܡܛܐ ܠܗ ܥܦܪܐ ܘܫܘܥܐ ܡܢ ܥܘܡܩܐ ܕܪܓܘܠܐ. ܠܐ ܒܣ ܥܦܪܐ، ܐܠܐ ܗܡ ܫܘܥܐ ܒܫܩܠܐ ܠܗ ܡܢ ܥܘܡܩܐ ܕܪܓܘܠܐ ܘܓܒܢ̈ܐ ܕܝܗ ܒܥܕܢܐ ܕܪܚܫܬܐ ܠܘܬܗ. ܝܥܢܝ ܒܣ ܕܐܟܝ ܕܐܡܪܢ، ܟܘ ܓܘܫܬܐ، ܟܘ ܙܝܥܬܐ ܕܢܗܪܐ ܬܠܓܝܐ، ܒܬ ܚܙܝ ܩܕܡܝܗܝ ܟܬܠܐ ܫܘܥܝܐ. ܒܬ ܛܥܢܝ ܠܗ ܡܢܝܗܝ. ܘܒܬ ܦܠܚܝ ܐܢܐ ܫܘܥܐ ܡܚ ܚܕܟܡܐ ܥܒܘܕܐ ܕܓܠܦܝ ܒܝܗܝ ܐܘܪܚܐ ܕܓܘܓܝ ܓܘܝܗܝ. ܐܢ ܕܝܠܗ ܪܘܠܐ ܘܡܥܡܩܝ ܠܗ ܘܐܚܪܢܐ. ܚܕܟܡܐ ܡܢܝܗܝ ܫܘܥܐ ܡܐ ܒܪ ܓܘܝܗܝ، ܝܦܝܫܝ ܓܘ ܥܦܪܐ. ܝܦܝܫܝ ܓܘ ܥܦܪܐ، ܡܚܝܕܝ ܓܘ ܬܠܓܝܬܐ، ܦܝܫܝ ܡܚ ܚܕܐ ܓܘܬܐ ܒܐܡܪܚ. ܘܡܗܝܪܝ ܥܠ ܫܦܢܬܐ ܘܫܠܩܬܐ ܕܥܦܪܐ ܘܫܘܥܐ ܡܢ ܥܘܡܩܐ ܕܪܓܘܠܐ ܘܓܒܢ̈ܐ ܒܥܕܢܐ ܕܪܚܫܬܐ ܓܘܗ. ܒܐܗܐ ܥܕܢܐ، ܦܠܚܐ ܬܠܓܝܬܐ ܐܡܝܢܐܝܬ ܥܠ ܚܦܪܬܐ ܕܪܓܘܠܐ ܥܡܩܬܝܗܝ. ܟܡܐ ܕܝܠܗ ܒܨܠܝܐ ܬܠܓܐ، ܗܕܟ ܒܬ ܚܦܪ ܪܓܘܠܐ ܘܡܥܡܩ ܠܗ. ܘܒܬ ܓܠܦ ܓܒܢ̈ܐ ܕܐܘܐ ܪܓܘܠܐ. ܐܝܬܢ ܠܐܟܐ ܡܫܡܗܝ ܪܓܘܠܐ ܕܥܪܣܝ، ܐܝܟ ܐܝܬܢ، ܠܐ ܝܠܗ ܟܬܝܒܐ ܠܐܟܐ، ܩܪܢ ܛܠܟܘ، ܡܫܡܗܝ ܪܓܘܠܐ ܕܥܪܣܝ ܠܡܫܠܚܬܐ ܬܠܓܝܬܐ، ܡܢܕܝ ܩܕܡܝܐ ܚܕ، ܒܥܘܡܩܐ ܓܘܪܐ ܘܥܝܩܘܬܐ، ܒܥܘܡܩܐ ܓܘܪܐ ܘܥܝܩܘܬܐ ܝܠܗ ܚܕ. ܬܪܝ، ܗܘܝ ܒܘܫ ܡܪ ܬܪܝܨܘܬܐ ܡܢ ܪܓܘܠܐ ܕܢܗܪܐ ܥܝܕܝܐ. ܗܘ ܒܘܫ ܬܪܝܨܐ، ܐܡܝܪܗ ܥܒܪܐ ܕܢܗܪܐ ܥܝܕܝܐ. ܬܠܬܐ، ܗܘܝ ܚܝܠܢܐ ܕܨܠܝܬܐ ܘܕܡܘܬ ܥܡܘܕܝܐ، شديد الانحدار. ܐܪܒܥܐ، ܩܪܒܢ ܐܣܟܝܡܐ ܕܡܩܛܥܝ ܐܬܘܬܐ ܕܝܘ. ܐܝܐ ܬܠܓܐ. ܐܣܟܝܡܐ ܕܡܩܛܥܝ، ܡܩܛܥ ܕܝܗ ܗܘ ܡܚ شكل ܕܝܘ. ܒܗܦܟܐ ܕܪܥܘܢ ܕܡܠܝ ܠܗ ܢܗܪ̈ܐ، ܥܝܕܐܝܬ. ܐܝܟܐ ܕܗܘܐ ܐܣܟܝܡܝ ܩܘܪܒܐ ܕرقم ܕ7، رقم ܕ7. ܐܝܬܢ ܚܕܟܡܐ ܛܘܦܣ̈ܐ ܕܬܪܨܝ ܠܗ ܬܠܓܝܬܐ، ܚܘܫܒܢܐ ܝܠܗ ܦܝܘܪܕܐ، ܚܕ ܡܢ ܓܠܝܬ̈ܐ ܕܡܫܠܚܬܐ ܕܓܠܝܕܝ̈ܐ ܒܓܒܢ̈ܐ ܕܡܪܙܢ̈ܐ، ܕܝܒܪܝ، ܦܝܘܪܕܐ، ܐܝܐ ܚܕ. ܡܢܕܝ ܐܚܪܢܐ ܐܝܬܠܢ ܪܘܠܐ ܬܠܝܐ. ܪܘܠܐ ܬܠܝܐ. ܐܢܐ ܝܠܗܝ، ܐܢ معلق ܝܠܗܝ. ܝܠܗ ܗܡ ܐܝ ܡܚܙܝ، ܝܠܗ ܚܕ ܡܚܙܝܐ ܐܚܪܢܐ ܕܡܫܠܚܬܐ ܓܠܝܕܝܬܐ، ܗܘ ܝܠܗ ܦܠܛܐ ܕܦܘܪܫܐ ܒܚܝܠܐ ܕܡܫܠܚܬܐ ܒܝܢ ܢܗܪܐ ܓܠܝܕܝܐ ܪܫܝܐ ܘܢܗܪܘܢܐ ܛܦܝܐ ܒܝܗ. ܪܘܠܐ ܬܠܝܐ، ܣܒܒ ܕܝܗ ܐܘܐ ܝܠܗ، ܣܒܒ ܚܘܠܦܐ ܕܝܒܪܐ، ܐܘ ܦܘܪܫܢܐ ܕܝܒܪܐ ܓܘ ܚܝܠܐ ܕܡܫܠܚܬܐ ܒܝܬ ܢܗܪܐ ܓܠܝܕܝܐ ܪܫܝܐ ܓܘܪܐ ܘܢܗܪܘܢܐ ܛܦܝܐ ܒܝܗ ܕܗܘܝ ܙܥܘܪ̈ܐ. ܡܐ ܥܒܕܝ؟ ܩܝܡܐ ܬܠܓܝܬܐ ܕܡܠܝܐ ܪܘܠܐ ܪܫܝܐ ܒܡܫܠܚܬܐ ܕܪܘܠܐ ܥܡܝܩܬܐ ܪܒܐ. ܟܡ ܫܩܠܚ ܠܗ ܒܫܘܪܝܐ. ܐܡܝܪܢ ܐܢܐ ܬܠܓܝܬܐ، ܐܢܐ ܬܠܓܝܬܐ، ܐܝܓܗ ܕܙܝܥܐ ܓܘ ܪܘܠܐ ܡܐ ܒܥܒܕܐ؟ ܟܐ ܩܝܡܐ ܒܡܫܠܚܬܐ ܕܪܘܠܐ ܘܥܡܩܬܐ. ܐܠܐ ܬܠܓܝܬ̈ܐ ܙܥܘܪ̈ܐ، ܐܘ ܐܢܐ ܢܗܪ̈ܐ ܙܥܘܪ̈ܐ ܬܠܓܝܬ̈ܐ، ܠܐ ܡܨܝ ܥܠ ܬܪܘܝ ܓܒܢ̈ܐ ܕܪܘܠܐ ܡܢ ܥܡܩܬܝ ܕܪܓܘܠܝ. ܠܐ ܡܨܝ ܡܥܡܩܝ ܠܗ بحيث ܡܛܝ ܠܫܘܝܐ ܕܪܓܘܠܐ ܪܫܝܐ. ܡܢ ܗܕܟ ܒܪܐ ܦܘܪܫܢܐ ܓܘܪܐ ܒܝܢ ܫܘܝܐ ܕܥܘܡܩܐ ܕܪܓܘܠܐ ܓܘܪܐ ܘܥܘܡܩܐ ܕܪܓܘܠܐ ܙܥܘܪܐ ܡܛܝܐ ܒܝܗ. ܦܐܫ ܦܘܪܫܢܐ ܒܝܢܬܝܗܝ. ܘܐܢ ܒܫܪܐ ܓܠܝܕܐ ܘܫܪܐ ܠܗ ܒܕܘܟܐ ܡܝܐ، ܦܝܫ ܠܗ ܡܝܐ ܒܫܘܦܝ، ܡܝܐ، ܡܒܝܢ ܚܕܐ ܫܫܠܬܐ ܡܢ ܡܦܠ̈ܐ ܡܝܝ̈ܐ، ܝܥܢܝ ܗܕܟܐ ܦܝܫܝ ܡܚ ܚܕܟܡܐ ܡܚ ܢܕܘܪ̈ܐ ܙܥܘܪ̈ܐ، مساقط ܝܥܢܝ، ܡܦܠ̈ܐ ܡܝܝ̈ܐ ܥܠ ܝܪܝܟܘܬܐ ܕܪܘܠܐ ܪܫܝܐ. ܡܢ ܬܡܐ ܦܝܫ ܠܗ ܐܢܐ ܡܦܠ̈ܐ ܡܝܝ̈ܐ؟ ܡܢ ܦܠܛܐ ܕܪܝܡܬܐ ܕܡܫܕܝܐ ܕܢܗܪܘܢܐ. ܝܥܢܝ مصبات ܕܝܗ ܦܝܫ ܠܗ ܪܘܡܢܐ ܡܢ ܫܘܝܐ ܕܪܘܠܐ ܪܫܝܐ ܒܥܕܢܐ ܕܬܦܩܬܝ ܒܝܗ. ܒܐܙܠܚ ܠܪܓܠܝܬ̈ܐ ܓܠܝܕܝ̈ܐ. ܪܓܠܝܬ̈ܐ ܓܠܝܕܝ̈ܐ، ܕܐܟܝ، ܐܝܟܐ ܕܘܟܬܐ، ܒܐܝܡܢ ܕܘܟܬܐ ܝܪܓܠܝ. ܡܫܪܝ ܬܠܓܝܬ̈ܐ ܥܝܕܝ̈ܐ ܒܦܫܪܬܐ ܒܬܪ ܪܚܫܝ ܠܬܚܬ ܕܪܘܠܐ. ܠܐ ܦܝܫܝ ܕܐܟ ܐܣܟܝܡܐ ܕܝܗ ܡܢ ܫܪܝܬܐ ܕܙܝܥܬܝ، ܐܠܐ ܒܬ ܡܫܪܝ ܒܦܫܪܬܐ ܒܬܪ ܡܢ ܕܪܚܫܝ ܠܬܚܬ ܕܪܘܠܐ. ܡܫܢܝ ܦܢܝܬ̈ܐ ܫܚܝܢ̈ܐ. ܡܢ ܡܛܐ ܠܗܝ ܫܬܐ ܕܪܘܠܐ، ܬܚܬ ܕܪܘܠܐ، ܘܡܛܝ ܦܢܝܬ̈ܐ ܫܚܝܢ̈ܐ، ܐܟܐ ܒܬ ܡܫܪܝ ܝܥܢܝ ܒܦܫܪܐ. ܦܝܫܝ ܡܢܝܗܝ ܪܓܠܐ ܣܓܝܐܐ، ܦܝܫܝ، ܝܥܢܝ، ܐܢܐ ܪܓܠܐ ܣܓܝܐܐ ܡܝܪܐ، ܐܢܐ ܕܫܩܠ ܡܢܝܗܝ ܒܐܘܪܚܐ ܕܙܝܥܬܝ. ܒܨܘܪܬܐ ܓܘܢܝܬܐ ܡܢ ܪܓܠܐ ܕܢܗܪܐ ܥܝܕܝܐ، ܐܢܝ ܬܘܪܨܐ ܝܠܗܝ ܡܢ ܡܠܘܐܐ ܡܫܚܠܦܐ ܕܓܘܫܡܐ ܘܪܒܘܬܐ ܝܠܗ ܡܪܙܘܝܬܐ ܚܪܝܦܐ ܘܚܕܟܡܐ ܡܢܗ ܕܝܚܕܝ ܠܗ ܫܘܥܐ ܡܫܘܚܠܦܐ. ܐܝܬ ܡܢܗ ܕܗܘܝ ܡܪܙܘܝܬܐ ܚܪܝܦܐ. ܘܗܕܟ ܪܒܐ ܚܫܒܝ، ܚܒܫܝ، ܪܒܐ ܚܒܫܝ، ܚܒܫܝ ܠܐ ܚܫܒܝ، ܚܒܫܝ ܥܠ ܨܠܦܐ، ܥܠ ܫܛܚܝ. ܥܠ ܣܛܚܝ. ܬܡܐ، ܣܒܒ ܡܥܒܕܢܘܬܐ ܕܒܪܐ ܠܗ ܚܝܟܬܝ ܓܘ ܥܘܡܩܐ، ܐܘ ܒܓܒܢܐ ܕܪܘܠܐ ܕܪܕܝܐ ܓܘܗ ܬܠܓܝܐ. ܦܐ ܣܒܒ ܐܢܐ ܫܘܥܐ ܝܗܘܝ ܐܣܟܝܡ ܫܘܚܠܦܐ، ܚܕܟܡܐ ܡܢܝܗܝ ܗܘܝ ܚܪܝܦܐ، ܚܕܟܡܐ ܡܢܝܗܝ ܐܝܬ ܒܪܝܫܐ ܨܠܦܐ، ܕܝܠܗ ܒܪܝܬܐ ܚܝܟܬܐ ܓܘ ܓܘܫܬܐ ܓܘ ܙܝܥܬܐ ܒܥܘܡܩܐ ܕܓܒܢܐ ܕܪܘܠܐ. ܟܦܫܝ ܪܓܠܐ ܒܚܪܬܐ ܕܬܠܓܐ ܦܝܫܝ ܩܪܝܐ ܒܕܘܟܬܐ ܕܟܦܫܝ ܓܘܗ ܟܫܝܐ ܫܘܠܡܝܐ، الركام النهائي، ܒܚܪܬܐ ܕܟܦܫܝ ܬܡܐ. ܐܣܟܝܡܐ ܗܘܐ ܟܦܝܦܐ ܨܘܒ ܒܪܝܐ. ܝܗܘܐ شكل ܕܝܗ محدب، ܝܥܢܝ ܬܦܠܝܛܐ ܬܒܪܝܐ، ܕܪܡܙ ܠܕܘܟܐ ܕܠܘܬܐ ܡܫܘܪܐ ܠܗ ܬܠܓܝܬܐ ܒܦܫܪܬܐ. ܐܘ ܐܣܟܝܡܐ ܡܚܙܐ ܠܢ ܡܝ ܕܘܟܬܐ ܕܒܪܐ ܠܗ ܡܢ ܬܡܐ ܡܫܪܐ ܬܠܓܐ ܒܟܘ ܦܫܪܐ. ܘܐܦ ܒܪܝ ܥܡܠܝܬܐ ܕܪܓܠܬܐ ܒܥܘܡܩܐ ܕܬܠܓܝܬܐ. ܠܐ ܒܣ ܪܫܐ، ܐܠܐ ܫܛܚܐ، ܐܠܐ ܗܡ ܐܝܒܪܐ ܓܘ ܥܘܡܩܐ ܬܠܓܝܬܐ. ܐܝܡܢ ܙܝܕܝ ܡܠܘܐܐ ܛܥܝܢܐ ܒܐܗܐ ܣܗܡܐ ܡܢ ܬܠܓܝܬܐ، ܘܙܝܕܐ ܚܝܟܬܐ ܥܡ ܫܘܥܐ، ܡܛܪܨܢܐ ܠܐܫܬܐ ܕܪܘܠܐ ܘܪܓܠܝ ܚܕܟܡܐ ܡܢ ܐܢܝ ܡܠܘܐ̈ܐ ܡܛܪܨܝ ܚܠܝܛܐ ܡܢ ܒܣܩܐ ܘܪܡܠܐ ܘܛܝܢܐ. ܐܢܐ ܕܝܠܗ ܕܐܟܝ ܐܡܪܢ ܟܘܫܬܐ ܕܪܓܠܬܐ. ܦܐ ܙܝܕ ܚܝܟܬܐ ܕܝܗܝ، ܥܡ ܫܘܥܐ ܡܛܪܨܝ ܠܐܢܝ ܐܫܬܐ ܕܪܘܠܐ. ܘܗܕܟ ܒܬ ܡܛܪܨܝ ܚܠܝܛܐ ܡܢ ܒܣܩܐ ܘܪܡܠܐ ܘܛܝܢܐ. ܒܠܟܐ ܟܦܫܝ ܐܢܝ ܡܠܘܐ̈ܐ ܗܘܝܚ ܠܝܡܘܬܝܗܝ ܓܘܪܬܐ، ܒܠܟܐ ܟܦܫܝ ܡܚܕܕܐ، ܐܢܝ ܗܘܠܐ ܕܟܡ ܐܬܝܐ ܠܗ ܬܠܓܝܬܐ، ܘܒܪܝܐ ܚܕ ܛܒܩܐ ܚܠܡܬܐ ܡܢܝܗܝ. ܘܦܪܣܝ ܪܓܠܐ ܬܠܓܝܬܐ ܥܠ ܦܢܝܬܐ ܪܘܝܚܬܐ، ܒܨܘܪܬܐ ܠܐ ܡܛܘܟܣܬܐ، ܡܢ ܓܘ ܐܘܪܚܐ ܩܕܡܝܬܐ ܬܠܓܝܬܐ. ܦܝܫܝ ܩܪܝܐ ܐܗܐ ܕܫܡܢ ܪܓܠܐ ܒܫܡܐ ܕܓܫܝܐ ܬܚܬܝܐ، ܕܐܡܪܝ ܫܡܐ ركام سفلي. ܐܕܝܘܡ ܝܘܡܐ ܒܬ ܚܙܚ ܥܕܢܐ ܩܕܡܝܬܐ، ܪܓܠܐ ܓܠܝܕܝܐ ܡܟܣܘܝܐ ܝܠܗ ܡܫܘܚܝܬ̈ܐ ܪܘܝܚܬ̈ܐ ܡܢ ܥܠܡܐ، ܐܝܟ مساحات ܓܘܪ̈ܐ ܐܝܬܢܝ ܡܢ ܬܒܝܠ، ܡܢ ܥܠܡܐ، ܝܠܗ ܪܓܠܐ ܓܠܝܕܝܐ. ܐܝܟ ܡܕܝܢܬܐ ܓܪܝܟܬܐ ܒܝܡܐ ܕܒܠܛܝܩ، ܝܡܐ ܕܒܠܛܝܩ ܕܝܢܦܠ ܓܘ ܓܪܒܝܐ ܕܝܘܪܘܦ، ܩܘܪܒܐ، ܓܪܒܝܐ ܕܝܘܪܘܦ ܘܬܝܡܢܐ ܕܝ ܢܦܠܬܐ ܓܘ ܬܝܡܢܐ ܕܣܘܝܕ ܘܦܢܠܢܕܐ ܘܢܪܘܝܓ ܘܐܢܐ ܦܢܝܬ̈ܐ ܕܐܘܚܕܢܘܬܐ ܕܐܣܟܢܕܢܒܝܐ. ܒܝܡܐ ܕܒܠܛܝܩ. ܐܝܐ ܦܢܝܬܐ ܕܝ ܓܪܝܟܬܐ ܓܘܗ ܡܢ ܡܕܢܚܐ ܘܬܝܡܢܐ. ܐܝ ܚܕ ܐܘ ܦܢܝܬܐ ܕܝܢ ܓܪܝܟܬܐ ܕܝܠܗ ܓܘ ܦܢܝܬܐ ܚܡܫܐ ܝܡܐ، ܝܡܬ̈ܐ ܐܡܪܝܟܝܬ̈ܐ، ܕܝܡܪܝ ܠܗ بحيرات الخمسة. ܕܪܝ ܐܢܝ ܓܪܓ ܠܗ ܠܚܕ ܡܢ ܙܒܢ̈ܐ ܓܝܘܠܘܓܝ̈ܐ ܚܕܬܐ ܕܝܡܪܝ ܠܗ ܙܒܢܐ ܓܠܝܕܝܐ. ܙܒܢܐ ܓܝܘܠܘܓܝܐ، عصر جليدي، ܟܐܡܪܝ ܠܗ. ܐܝܟܐ ܕܦܪܣ ܠܗ ܓܠܝܕܐ ܒܓܪܒܝܐ ܕܝܒܫܬܐ ܓܪܒܝܝܬܐ. ܐܢܝ ܝܒܫܬܐ ܓܪܒܝܝܬܐ، ܬܡܐ ܦܪܣ ܠܗ ܐܘ ܬܠܓܐ، ܡܫܘܪܐ ܠܗ ܪܫܦܐ ܬܝܡܢܐܝܬ. ܦܝܫ ܠܗ ܒܪܝܐ ܙܚܦܐ، ܝܥܢܝ ܬܐ ܬܝܡܢܐ، ܬܐ ܦܢܝܬ̈ܐ ܒܘܫ ܐܚܪ̈ܢܐ. ܘܗܕܟ ܫܦܢ ܠܗ ܒܐܘܪܚܐ ܥܦܪܐ، ܫܩܠ ܠܗ ܒܐܘܪܚܐ ܥܦܪܐ، ܐܝܡܢ ܕܡܫܘܪܐ ܠܗ ܡܘܙܓܐ ܒܘܫ ܚܢܬܐ، ܡܫܘܪܐ ܠܗ ܐܢܝ ܬܠܓܐ ܒܦܫܪܬܐ، ܡܟܘܣܐ ܠܗ ܪܓܠܝܗܝ، ܝܥܢܝ ܟܫܝܐ، ܟܡܐ ܥܒܕܝ ܠܗ ركامات. ܐܝܟܐ ܡܟܘܣܐ ܠܗ، ܝܥܢܝ ܐܝܟܐ ܦܝܫ ܠܗ ܪܓܝܠܐ، ܓܘ ܡܫܘܚܝܬ̈ܐ ܪܘܝܚܬ̈ܐ ܡܢ ܓܪܒܝܐ ܕܝܘܪܘܦ ܘܐܡܪܝܟܐ ܓܪܒܝܝܬܐ. ܫܩܠ ܠܗ ܚܕ مساحات ܓܘܪ̈ܐ ܡܢ ܓܪܒܝܐ ܕܝܘܪܘܦ ܘܐܡܪܝܟܐ ܓܪܒܝܝܬܐ. ܘܫܒܩ ܠܗ ܒܫܒܩܐ ܓܒܢ̈ܐ ܐܚܪ̈ܢܐ ܠܓܪܒܝܐ ܡܢܝܗܝ ܒܝܪ̈ܐ ܒܛܝܠܐ ܡܢ ܥܦܪܐ. ܣܒܒ ܟܡ ܡܝܬܐ ܠܗ ܡܢܝܗܝ ܥܦܪܐ. ܐܢܝ ܬܠܓܝܬ̈ܐ ܟܡ ܡܝܬܐ ܠܗ ܡܢܝܗܝ، ܟܡ ܫܢܝ ܠܗ ܗܠ ܕܡܛܐ ܠܗ ܠܕܘܟܢ̈ܐ، ܡܘܙܓܐ ܫܚܝܢܐ، ܘܗܕܟ ܡܫܘܪܐ ܠܗ ܒܫܪܐ، ܘܦܡܟܘܣܐ ܠܗ ܐܢܝ ܪܓܠܐ، ܐܢܝ ܦܢܝܬ̈ܐ. ܕܘܟܢ̈ܐ ܕܐܬܐ ܠܗ ܡܢܝܗܝ، ܝܗܘܐ ܦܝܫ ܠܗ ܒܝܪ̈ܐ ܒܛܝܠܐ ܡܢ ܥܦܪܐ، ܘܠܐ ܒܚܫܚܐ ܠܬܙܪܥܬܐ. ܘܗܝ ܗܝܪ ܠܗ ܒܥܕܢܐ ܒܝܬܐ ܥܡ ܬܪܨܬܐ ܕܪܒܐ ܡܢ ܝܡܬ̈ܐ ܓܘ ܒܩܥܝܬ̈ܐ ܟܘܦ̈ܐ. ܐܢܝ ܬܠܓܝܬ̈ܐ ܕܐܬܐ ܠܗܝ ܡܗܝܪ ܠܗ ܥܠ ܡܛܪܨܬܐ ܕܚܕܟܡܐ ܝܡܬ̈ܐ ܓܘ ܒܩܥܝܬ̈ܐ ܟܘܦ̈ܐ، ܝܥܢܝ ܚܕܟܡܐ ܦܢܝܬ̈ܐ ܕܝܠܗܝ ܟܘܦ̈ܐ ܐܘ ܟܠܬ̈ܐ، ܡܠܐ ܠܗܝ ܒܡܝܐ ܕܐܡܪܢ ܦܫܝܪܐ ܕܬܠܓܐ، ܡܫܘܪܐ ܠܗܝ ܫܦܥܐ ܒܥܠܬܐ ܕܡܛܪ̈ܐ ܫܦܝܥܐ، ܒܨܠܝܐ ܡܢ ܝܡܬܐ ܠܚܪܬܐ. ܐܬܐ ܠܗ ܡܛܪܬܐ ܬܡܐ، ܘܗܕܟ ܦܝܫ ܠܗ ܒܨܠܝܐ ܡܢ ܝܡܬܐ ܠܚܪܬܐ، ܦܪܣ ܠܗ ܢܗܪ̈ܐ ܪܒܐ، شلالات، ܘܗܕܟ ܟܡ ܥܒܕ ܠܗ ܒܪܢܫܐ ܫܘܚܡܐ ܒܥܕܢܐ ܕܩܐܡ ܡܘܠܕܬܐ ܕكهرباء، ܘܠܡܚܕܪܬܐ ܕܓܓܠܐ ܕܨܢܥܬܐ. ܐܘܐ ܕܐܪܒܥܐ ܒܫܚܪܚ ܕܐܗܐ ܓܠܐ ܘܠܦܐ ܝܡܝܐ. ܦܝܫܝ ܚܘܫܒܢܐ ܓܠܐ ܘܠܦܐ ܝܡܝܐ ܥܒܘܕܐ ܐܢܢܩܝܐ ܒܫܚܠܦܬܐ ܕܝܕܥܬܐ ܕܓܒܢ̈ܐ ܡܪܙܝܐ. ܐܢܝ ܓܒ̈ܐ ܡܪܙܝܐ ܕܝܡܐ ܐܘܩܝܢܘܣܐ ܒܪܝ، ܕܝܠܗ ܢܦܝܠܐ ܥܠ ܝܡܐ ܐܘܩܝܢܘܣܐ ܒܨܘܪܬܐ ܪܫܝܬܐ. ܐܚܢܢ ܫܩܠܢ ܬܠܓܐ ܕܐ ܒܫܚܪܚ ܝܡܝܐ. ܐܢܝ ܓܠܐ ܘܠܦܐ ܚܦܛܢܝ ܥܠ ܡܪܙܐ ܡܥܒܕܢܘܬܐ ܕܦܘܚܐ. ܦܘܚܐ ܡܗܝܪܐ ܩܝܡ ܟܡ ܡܥܒܕܢܘܬܐ ܕܝܗ. ܐܘ ܦܘܚܐ ܕܝܠܗ ܡܓܫܢܐ ܫܪܚܐ ܕܝܡܐ ܓܘ ܗܝ ܦܢܝܬܐ. ܟܠܐ، ܚܝܠܐ، ܐܟܐ ܒܘܩܪܐ ܝܠܗ، ܫܘܐܠܐ، ܟܠܐ ܚܝܠܐ ܕܓܠܐ ܘܠܦܐ ܝܡܝܐ ܒܓܪܬܐ ܕܓܒܢ̈ܐ ܡܪܙܝܐ ܥܠ ܡܢܝܢܐ ܡܢ ܥܒܘܕܐ. ܡܢܝܢܐ ܡܢ ܥܒܘܕܐ، ܡܐ ܝܠܗ ܥܒܘܕܐ ܐܢܢܩܝܐ ܕܟܠܐ ܐܠܝܗܝ ܚܝܠܐ ܕܠܦܐ ܘܝܡܝܐ ܒܓܪܬܐ ܕܓܒܢ̈ܐ ܡܪܙܢ̈ܐ؟ ܡܐ ܝܠܗ ܡܢܕܝ ܩܕܡܝܐ، ܚܝܠܐ ܕܢܫܒܬܐ ܕܦܘܚܐ ܘܨܘܒܐ ܕܢܫܒܬܝܗܝ. ܟܬܒܐ ܠܗ ܕܗܘܐ ܓܠܐ ܥܡܘܕܝܐ ܥܠ ܡܪܙܐ ܕܥܒܕ ܐܠܗ. ܡܚܡܐ، ܣܒܒ ܡܥܒܕܢܘܬܐ ܕܝܗܝ ܗܘܐ، ܐܠܐ ܐܢ ܗܘܐ ܓܢܝܐ، ܐܢ ܗܘܐ ܓܢܝܐ، ܐܢܝ ܓܠ̈ܐ ܥܡܘܕܝ̈ܐ، ܐܢ ܗܘܝ ܓܠ̈ܐ ܡܥܒܕܢܬܐ ܗܘܐ ܒܨܘܪܐ، ܐܘ ܕܡܘܬ ܡܠܝܘܬܢܐ. ܗܘܐ ܐܘ ܕܐܡܪܬ ܠܐ ܗܘܐ، تقريبا ܕܐܡܪܬ ܠܐ ܗܘܐ. ܣܒܒ ܕܠܐ ܓܫܩ ܒܡܪܙܐ ܚܕ ܪܫܐ، ܠܝܬ اصطدام ܚܕ ܪܫܐ ܟܘ ܡܪܙܐ، ܟܘ ساحل، ܐܠܐ ܐܙܠ ܣܝܘܗܢܝܐ ܐܠܗ ܘܒܗܪܐ ܡܥܒܕܢܘܬܐ، ܐܘ ܒܨܪܐ، ܒܚܠܛܐ، ܒܨܪܐ ܡܥܒܕܢܘܬܐ ܐܠܗ. إذن ܠܐܟܐ ܓܠܐ ܘܠܝܬ ܕܗܘܐ ܥܡܘܕܝܐ ܥܠ ܡܪܙܐ ܕܬܥܒܕ ܐܠܗ، ܐܠܐ ܐܢ ܗܘܐ ܘܠܐ ܓܠܐ، ܐܘܐ ܝܥܢܝ الموجة ܐܢ ܗܘܐ ܓܢܝܐ، ܡܥܒܕܢܘܬܐ ܗܘܝܐ ܒܨܘܪܬܐ. ܡܢܕܝ ܬܪܝ، ܟܡܝܘܬܐ ܕܡܬܥܢܝ ܓܠ̈ܐ ܡܢ ܡܠܘܐܐ ܛܡܝܡ̈ܐ ܐܝܟ ܢܬܪ̈ܐ ܘܪܡܠ̈ܐ ܘܒܣܩ̈ܐ ܪ̈ܟܝܟܐ ܘܦܬ̈ܐ ܕܫܘܥܐ ܡܢ ܡܐ ܫܚܠܝ ܠܗ ܡܢ ܡܪܙܐ ܐܘ ܡܢ ܡܐ ܢܦܠ ܡܢ ܡܪܙܐ ܢܦܝܠܗ ܥܠ ܝܡܐ. ܡܐ ܝܠܗ ܟܘܝܠܐ ܡܛܥܢܝ ܠܗ ܘܟܡܝܘܬܐ ܕܛܥܢܝ ܠܗ ܡܢ ܐܢܝ ܓܠ̈ܐ ܡܢ ܡܠܘܐܐ. ܬܕ ܩܝܡܝ ܓܘ ܚܦܪܬܐ، ܐܘ ܦܠܚܝ ܡܥܒܕܢܘܬܐ ܕܝܡܐ ܒܝܢܝ ܓܘ ܡܪܙܐ ܕܝܡܐ. ܕܬܠܬܐ، ܐܝܬܢ ܟܝܢܘܬܐ ܕܡܪܙܐ ܡܢ ܓܒܐ ܕܐܬܫܝܘܬܐ ܕܫܘܥܐ ܕܡܬܘܪܨܐ ܝܠܗ ܡܢܝܗܝ. ܡܐ ܝܠܗ ܟܝܢܘܬܐ ܕܫܘܥܐ ܕܡܬܘܪܨܐ ܡܢܝܗܝ ܡܪܙܐ؟ ܘܙܕܝܪܘܬܝܗܝ ܗܡ. ܒܠܟܐ ܕܗܘܝ ܫܘܥܐ ܡܢ ܐܢܫ̈ܐ ܕܟܠܐ ܕܠܩܘܒܠ ܓܠ̈ܐ ܗܘܐ ܛܡܝܡܐ، ܐܘ ܒܠܟܐ ܕܗܘܝ ܪ̈ܟܝܟܐ، ܠܐ ܡܨܝ ܕܟܠܝ ܪܒܐ ܕܠܩܘܒܠ ܓܠ̈ܐ. ܦܝܫܝ ܐܟܝܠܐ ܒܘܫ ܒܣܪܥܐ، أكيد ܒܘܫ، ܐܢܝ ܕܝܠܗ ܪ̈ܟܝܟܐ ܒܘܫ ܒܪܐ ܡܥܒܕܢܘܬܐ ܓܘܗ ܕܓܠ̈ܐ ܕܝܡܐ ܡܢ ܡܐ ܕܝܠܗ ܛܡܝܡܐ. ܫܒܩܝ ܓܠ̈ܐ ܘܠܦ̈ܐ ܝܡܝ̈ܐ ܡܥܒܕܢܘܬܐ ܦܪܝܫܐ ܥܠ ܡܪܙܐ. ܐܢܝ ܠܦ̈ܐ ܘܓܠ̈ܐ ܚܝܠܢ̈ܐ ܕܡܟܝ ܕܐܬܝ ܠܗ ܡܢ ܡܝܐ، ܡܢ ܝܡܐ ܠܡܪܙܢܐ ܕܝܗ، ܫܒܩܝ ܚܕܟܡܐ ܡܥܒܕܢܘܬܐ ܦܪܝܫܐ ܘܚܕܟܡܐ ܐܣܟܝܡܐ ܡܫܘܚܠܦܐ. ܒܠܟܐ ܕܗܘܐ ܡܪܙܢܐ ܫܘܥܝܐ ܒܐܣܟܝܡܐ ܕܓܪܘܦܝܐ ܥܡܘܕܝܐ ܒܓܢܝܬܐ، ܦܝܫܝ ܐܟܝܠܐ ܢܘܬ̈ܐ ܬܚܬܝ̈ܐ ܩܘܪܒܐ ܡܢ ܫܘܝܐ ܕܡܝܐ ܒܨܘܪܬܐ ܕܪܓܢܬܐ. ܐܝܐ ܚܕ ܡܢܕܝ. ܘܬܠܚܝ ܫܘܥܐ، ܒܬ ܚܪܒܝ، ܬܠܚܝ ܒܪܐ ܬܘܪܥܬܐ ܒܩܝܐ ܓܘܝܗܝ، ܬܘܪܥܬܐ ܒܩܝܐ، ܘܐܗܐ ܡܒܨܪ ܣܬܝܬܘܬܐ ܕܫܘܥܐ ܥܠܝܐ. ܬܗܢܐ ܚܢܐ. ܡܪܙܐ، ܒܠܟܐ ܩܕ ܗܘܐ ܐܘ ܡܪܙܐ ܫܘܥܝܐ، ܒܠܟܐ ܕܗܘܐ ܒܐܣܟܝܡܐ ܕܓܪܘܦܝܐ ܥܡܘܕܝܐ، ܝܥܢܝ جرف عمودي ܗܘܐ. ܡܐ ܒܬ ܒܪܐ ܓܘܗ؟ ܦܝܫܝ ܐܟܝܠܐ ܡܢܘܬ̈ܐ ܬܚܬܝ̈ܐ ܕܝܠܗ ܩܘܪܒܐ ܡܢ ܫܘܝܐ ܕܡܝܐ ܒܨܘܪܬܐ ܕܪܓܢܬܐ. ܢܝܚܐ ܢܝܚܐ ܒܬ ܦܠܚܝ ܓܠ̈ܐ ܓܘ ܡܢܘܬ̈ܐ ܬܚܬܝ̈ܐ. ܘܗܕܟ ܬܠܚܝ ܫܘܥܐ ܒܪܐ ܬܘܪܥܬܐ ܒܩܝܐ ܓܘܝܗܝ، ܒܣ، ܝܥܢܝ ܒܪܐ فجوات ܓܘܝܗܝ. ܘܗܕܟ ܡܢ ܒܪܐ ܠܗ ܬܘܪܥܬܐ ܒܬ ܡܒܨܪ ܣܬܝܬܘܬܐ ܕܫܘܥܐ ܥܠܝܐ. ܐܢ ܫܘܥܐ ܕܝܠܗ ܠܥܠ ܥܠܝܐ ܒܬ ܡܒܨܪ ܣܬܝܬܘܬܝܗܝ. ܡܣܒܒ ܒܪܐ ܠܗ ܡܚܠܚܠܐ ܕܝܠܗ ܚܘܬܝܗܝ، ܛܒܚ̈ܐ ܚܘܬܝܗܝ. ܒܣܪܗܒܐ ܬܠܚܝ ܓܘ ܝܡܐ، ܘܕܥܪ ܡܪܙܐ ܚܕܐ ܓܗܐ ܐܚܪܬܐ ܥܡܘܕܝܐ ܕܐܟܝ ܕܗܘܐ ܒܕܥܒܪ. ܡܓܪܫܝ ܓܠ̈ܐ ܘܓܪܕܝ ܡܪܙܐ ܚܕܬܐ، ܗܠ ܕܬܪܨܝ ܓܘܗ ܬܘܪܥܬܐ ܐܚܪܢܐ. ܘܗܕܟ ܚܕܐ ܓܗܐ ܐܚܪܬܐ ܒܬ ܦܠܚܝ ܓܘ ܕܐܘܐ ܡܪܙܐ ܚܕܬܐ، ܘܬܠܚܝ ܫܘܥܐ ܡܢ ܕܝܠܗ ܐܠܗ. ܘܗܕܟ ܕܥܪ ܠܒܬܪܐ ܡܪܙܐ، ܘܩܕܡ ܝܡܐ ܓܘ ܐܡܝܢܘܬܐ. ܢܝܚܐ ܢܝܚܐ ܒܬ ܐܟܠ ܡܢ ܡܪܙܐ، ܒܬ ܬܐ ܩܕܡܐ ܒܬ ܐܙܠ ܝܡܐ. ܓܘ ܝܒܫܐ، ܝܥܢܝ ܒܬ ܐܙܠ ܬܐ ܩܕܡܐ. ܒܠܟܐ ܚܠܦ ܚܝܠܐ ܕܫܘܥܐ ܥܠ ܚܕܟܡܐ ܡܪ̈ܙܢܐ. ܕܐܟܝ ܕܐܡܪܢ، ܠܐ ܟܠ ܡܪ̈ܙܢܐ ܝܠܗ ܫܘܥܐ ܕܝܗܝ ܡܚܕܕܐ. ܦܝܫܝ ܐܟܝܠܐ ܡܢܘܬ̈ܐ ܡܚܝܠܐ ܡܢܝܗܝ، عادة ܐܢ ܡܚܝܠܐ ܝܗܘܐ ܦܝܫܝ ܐܟܝܠܐ. ܒܘܫ ܒܣܪܗܒܐ. ܘܩܕܡ ܓܘ ܝܡܐ ܡܬܘܪܨܐ ܒܪܩܩܐ ܝܡܝܐ، ܐܡܪܚ ܡܢܕܝ ܚܕ. ܡܐ ܝܠܗ ܡܥܒܕܢܘܬܐ ܐܘ ܓܠܝܬܐ ܕܓܠ̈ܐ ܝܡܝܐ ܥܠ ܡܪ̈ܙܢܐ؟ ܡܢܕܝ ܩܕܡܝܐ ܡܬܪܨ ܒܪܩܩܐ ܝܡܝܐ، خلجان بحرية. ܡܢܕܝ ܬܪܝ، ܡܬܪܨ ܠܫܢ̈ܐ ܡܢ ܫܘܥܐ ܡܬܝܚܐ ܓܘ ܝܡܐ. ܫܟܠ ܕܐܣܝܢ ܐܡܪܐ، ܫܘܥܐ ܝܠܗ ܡܬܝܚܐ ܓܘ ܝܡܐ. ܡܥܒܕܢܘܬܐ ܕܓܠ̈ܐ ܘܠܦ̈ܐ ܝܡܝܐ ܦܠܚܝ ܥܠ ܚܠܬܐ ܕܛܒܩܐ ܬܚܬܝܐ ܡܢ ܕܐܢܝ ܠܫܢ̈ܐ، ܐܢܝ ܟܐܦ̈ܐ. ܡܣܒܒ ܓܠ̈ܐ ܘܠܦ̈ܐ ܝܡܝܐ ܚܝܠܢ̈ܐ، ܦܐ ܐܟܠܝ ܢܝܚܐ ܢܝܚܐ ܐܢܝ ܛܒܩܐ ܬܚܬܝܐ. ܡܬܪܨܝ ܓܦ̈ܐ ܝܡܝܐ، ܬܠܬܐ. ܬܪܨܝ ܓܦ̈ܐ ܝܡܝܐ، ܝܡܪܝ ܠܗ كهوف بحرية. ܘܐܢ ܡܘܓܪܫ ܠܗ ܪܘܚܬܐ ܕܓܦܐ، ܐܘܐ ܓܦܐ ܗܪ ܦܠܚ ܠܗ ܓܘܗ ܓܠ̈ܐ ܝܡܝܐ ܘܠܦ̈ܐ ܝܡܝܐ. ܘܐܢ ܡܘܓܪܫ ܠܗ ܪܘܚܬܐ ܕܝܗ، ܥܒܪ ܠܗ ܠܓܒܐ ܒܠܩܘܒܠܝܐ، ܡܬܪܨܝ ܡܐ ܕܝܡܪܝ ܫܡܗ ܩܫܬܐ ܝܡܝܬܐ، ܐܪܒܥܐ، ܩܫܬܐ ܝܡܝܬܐ. ܘܪܒܐ ܓܗ̈ܐ ܚܦܛܢܐ ܡܥܒܕܢܘܬܐ ܕܐܪ ܡܝܟܢܝܟܝܐ ܘܟܝܡܝܐ ܥܠ ܣܗܡܐ ܥܠܝܐ ܡܢ ܩܛܪܬܐ. ܬܪܘܝ ܦܠܚܝ ܡܚܕܕܐ. ܡܝܟܢܝܟܝܐ ܘܟܝܡܝܐ ܡܚܕܕܐ. ܐܠܐܡܐ ܡܢ ܩܛܪܬܐ، ܡܢ ܕܐܘ قوس ܝܡܝܐ، ܗܠ ܕܬܠܚܝ ܘܢܦܠܝ ܨܘܒ ܝܡܐ ܘܦܝܫܝ ܓܒܢ̈ܐ ܩܝܡ̈ܐ ܥܡܘܕܝ̈ܐ. ܐܢܐ ܓܒܢ̈ܐ ܥܡܘܕܝ̈ܐ ܦܝܫܝ ܩܝܡ̈ܐ، ܐܠܐ ܐܘ ܩܛܪܬܐ، ܐܘ قوس ܒܬ ܬܠܚ ܘܢܦܠ ܓܘ ܡܝܐ. ܦܪܝܫܐ ܡܢ ܚܕܕܐ ܐܢܐ ܥܡܘܕ̈ܐ ܦܝܫܝ ܩܪܝܐ ܩܝܡܝܬ̈ܐ ܐܘ ܡܚܛ̈ܐ ܝܡܝ̈ܐ ܕܝܡܪܝ ܠܗܝ. ܡܚܛ̈ܐ ܝܡܝ̈ܐ، مسلات ܐܘ ܒܪ، ܐܘ ܕܐܡܪܚ ܠܗ ܚܡܫܐ، ܩܝܡܝܬ̈ܐ ܐܘ ܡܚܛ̈ܐ ܝܡܝ̈ܐ. ܡܢ ܐܝܬܢ ܡܥܒܕܢܘ̈ܬܐ ܐܚܪ̈ܢܐ ܕܡܫܠܚܬܐ ܝܡܝܬܐ، ܡܛܪܣܐ ܕܦܬܠܝܬ̈ܐ ܘܪܫܐ ܓܠܝ ܓܘ ܝܡܐ. ܐܝܬܢ ܠܐܟܐ تعاريج ܝܡܪܝ ܠܗܝ ܐܫܬܐ، ܦܬܠܝܬ̈ܐ، تعاريج ܘܪܫܐ ܓܠܝܐ ܓܘ ܝܡܐ. ܐܝܡܢ ܕܗܘܐ ܓܒܢ̈ܐ ܡܪ̈ܙܝܐ ܡܬܘܪܨܐ ܡܢ ܫܘܥܐ ܦܪܝܫܐ ܒܕܪܓܐ ܕܥܘܙܝܗܝ، ܡܫܘܚܠܦܐ ܝܠܗ، ܘܦܪܝܫܐ ܝܠܗ ܕܪܓܐ ܕمقاومة ܕܥܘܙܝܐ ܕܝܗܝ. ܠܥܒܕܐ ܕܡܝܐ ܘܙܕܝܪ̈ܐ ܒܨܘܪܬܐ ܢܩܒܬܐ. ܦܝܫܝ ܚܝܪ̈ܐ ܫܘܥܐ ܪ̈ܟܝܟܐ ܗܠܒܬ ܩܕܡܝܐ، ܥܒܕܘܬܐ ܕܓܠܐ ܒܣܘܪܗܒܐ، ܘܩܕܡ ܓܘܐ ܝܡܐ ܡܬܘܪܨܐ ܒܪܩܩܐ ܣܓܝܐ ܓܘ ܦܢܝܬܐ ܕܫܘܥܐ ܪ̈ܟܝܟܐ. ܓܘ ܕܐܢܝ ܦܢܝܬܐ ܕܐܝܬ ܓܘ ܫܘܥܐ ܪ̈ܟܝܟܐ ܒܘܫ ܒܪܝܐ ܦܘܠܚܢܐ ܕܓܠܐ ܘܠܦ̈ܐ ܝܡܝ̈ܐ. ܐܠܐ ܦܝܫܝ ܫܘܥܐ ܬܡܝܡܐ ܒܣܟܝܡܐ ܕܪܫܐ ܓܠܝܐ، ܕܠܐ ܫܘܚܠܦܐ ܓܘܪܐ. ܡܐܟ ܪܫܐ ܒܪܙ ܗܘܝ ܓܘ ܡܝܐ، ܕܠܐ ܫܘܚܠܦܐ ܪܒܐ ܒܪ ܓܘܗ. ܡܢ ܛܘܦܣܐ ܕܐܢܝ ܬܠܬܐ ܡܪ̈ܙܢܐ ܬܝܡܢܝ̈ܐ ܡܥܪܒܝ̈ܐ ܕܐܝܪܠܢܕܐ، ܡܪܙܢܐ ܡܥܪܒܝܐ ܕܬܘܪܟܝܐ. ܥܒܘܕܐ ܐܝܬܠܢ ܐܚܪܢܐ ܓܘ ܫܚܠܦܬܐ ܫܘܬܦܐ ܕܐܪܥܐ ܝܠܗ ܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ. ܐܘ ܥܒܘܕܐ ܠܐ ܝܠܗ ܒܨܘܪܐ ܕܐܢܢܩܝܬܐ ܡܢ ܩܕܡ ܩܕܡܝ ܠܗ ܕܡܬܘܢܐ ܠܗ ܡܚܣܢ ܡܟܠܢ ܐܠܝܗܝ. ܐܘ ܝܠܗ ܕܟܡܐ ܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ. ܐܝܬܢ تعليل ܠܐܟܐ. ܥܠܠ، ܦܫܝܛܬܐ ܝܠܗ ܣܦܩܝ ܓܒܢ̈ܐ ܕܐܪܥܐ ܡܢ ܫܘܦܐ ܕܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ ܓܘ ܥܒܘܕܐ ܕܡܫܠܚܬܐ ܘܫܚܠܦܬܐ ܫܘܬܦܐ ܕܐܪܥܐ. ܦܘܢܝܐ، ܒܗܝ ܡܛܠ ܦܪܣܬܐ ܕܒܪܢܫܐ ܘܫܪܟܐ ܕܚܝܘܬ̈ܐ ܥܠ ܫܘܬܦܐ ܕܐܪܥܐ ܪܘܚܬܐ ܝܠܗ، ܠܐ ܟܠܐ ܕܪܩܘܒܠ ܢܩܝܦܘܬܐ ܡܘܙܓܐ ܘܐܣܟܝܡܐ ܫܘܬܦܐ ܐܠܐ قليل. ܣܒܒ ܒܪܢܫܐ ܘܚܝܘܬ̈ܐ ܝܠܗ ܦܪܝܣܐ ܥܠ ܫܘܬܦܐ ܕܐܪܥܐ. ܠܐ ܟܠܝ ܩܕܡܗ ܕܪܩܘܒܠ ܢܩܝܦܘܬܐ ܕܡܘܙܓܐ. ܝܥܢܝ ܡܬ ܗܘܐ ܡܘܙܓܐ، ܒܪܢܫܐ ܘܚܝܘܬ̈ܐ ܗܪ ܦܠܚܝ. ܐܠܐ ܠܐ ܡܐܬܪ ܓܘܗ، ܠܐ ܥܒܕܝ ܢܩܝܦܘܬܐ ܓܘܗ ܐܠܐ ܚܕ ܡܢܕܝ ܒܨܘܪܐ، ܐܠܐ قليل. ܒܪܢܫܐ ܝܠܦ ܠܗ ܥܠ ܡܒܪܝܬܐ ܫܘܚܠܦܐ ܪܘܝܚܐ ܒܩܥܬܐ ܕܫܬܐܣܐ ܓܘܗ، ܡܣܒܒ ܓܘ ܒܢ ܦܢܝܬܐ ܕܫܟܢ ܓܘܗ، ܫܝܬܢ ܕܝܠܗ ܓܘ ܛܘܪ̈ܢܐ، ܝܥܒܕ ܫܘܚܠܦܐ ܓܘܗ. ܕܐܟܝ ܗܘܐ ܕܐܬ ܫܬ ܐܘܡܢܘܬܐ ܕܦܠܚ ܠܗ. ܡܐ ܕܗܘܐ ܦܘܠܚܢܐ ܕܥܒܕ ܐܘܡܢܘܬܐ ܕܦܠܚ ܠܗ، ܝܥܢܝ ܗܘ ܒܝܥܒܕ ܫܘܚܠܦܐ ܓܘܗ ܠܐܟܐ. ܒܠܟܐ ܡܛܝܘ ܒܪܢܫܐ، ܝܥܢܝ ܗܘ مدرس، مهيئ ܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ، ܐܢ ܒܪܢܫܐ ܘܚܝܘܬ̈ܐ ܐܚܪ̈ܢܐ ܐܢܝ ܡܛܝܘܝ ܪܘܚܐ ܠܫܪܟܐ ܕܥܒܘܕ̈ܐ ܒܪܝܐ ܕܟܐ ܡܫܚܠܦ ܠܗ. ܕܝܠܗ ܦܘܚܐ، ܡܝܐ، ܢܗܪܐ ܓܠܝܕܝܐ ܘܐܚܪ̈ܢܐ، ܬܬܚܒܛܢܝ ܘܙܝܕܝ ܡܥܒܕܢܘܬܝܗܝ ܒܫܚܠܦܬܐ ܕܝܠܗ ܕܒܢܝܬܐ. ܒܪܢܫܐ ܗܘܐ، ܒܐܡܪܚ مساعد ܐܘ مهيئ ܬܐ ܕܐܢܐ ܥܒܘܕ̈ܐ ܒܪܝܐ. ܡܪܚܩܬܐ ܕܣܝܥܐ ܥܕܬܢܝܐ ܒܝܕ ܒܪܢܫܐ ܩܐ ܛܘܦܣܐ ܓܠܐ ܫܘܬܦܐ ܕܐܪܥܐ ܘܥܪܨ ܠܫܘܥܐ ܘܐܦܪܐ ܠܥܒܕܐ ܕܓܪܬܐ. ܟܡܐ ܕܒܪܢܫܐ ܦܠܚ ܓܘ ܡܪܚܩܬܐ ܕܣܝܥܐ ܥܕܬܢܝܐ ܘܠܐ ܙܪܒ ܫܘܦܝܗܝ، ܗܕܟ ܒܬ ܥܒܕ ܥܪܨܬܐ ܕܐܢܐ ܫܘܥܐ ܘܐܦܪܐ ܠܥܒܕܐ ܕܓܪܬܐ ܘܚܠܝܠܘܬܐ ܘܦܘܚܐ ܘܥܒܕܐ ܐܚܪܢܐ ܕܚܠܝܠܘܬܐ. ܦܘܠܚܢܐ ܕܒܪܢܫܐ ܙܝܕ ܓܗ̈ܐ، ܪܒܐ ܓܗ̈ܐ ܙܝܕ، ܐܘ ܚܕܟܡܐ ܓܗ̈ܐ ܐܠ ܡܪܐ ܠܐܟܐ، ܙܝܕ ܠܥܒܕܐ ܒܪܝܐ ܐܚܪܢܐ ܡܢ ܟܪܣܘܪܗܒܐ ܘܪܘܚܬܐ ܕܫܚܠܦܝܬܐ ܕܝܥܒܕ ܠܗ ܓܘ ܫܘܬܦܐ ܕܐܪܥܐ. ܚܕ ܓܗܐ ܒܪܢܫܐ، ܦܘܠܚܢܐ ܕܝܗ ܙܝܕ ܡܢ ܥܒܕܐ ܐܚܪܢܐ ܕܟܐ ܡܫܚܠܦ ܠܗ ܟܝܢܝܐ، ܡܢ ܟܪܣܘܪܗܒܐ ܘܪܘܚܬܐ ܕܫܚܠܦܝܬܐ ܕܝܥܒܕ ܠܗ ܥܠ ܫܘܬܦܐ ܕܐܪܥܐ. ܦܪܝܫܐܝܬ، ܒܬܪ ܡܐ ܕܡܠܟ ܠܗ ܒܪܢܫܐ ܒܥܕܢܐ ܩܕܡܝܬܐ ܚܝܠܐ ܘܡܨܝܬܐ ܠܡܒܪܝܬܐ ܕܫܘܚܠܦ̈ܐ ܩܢܛܝ̈ܐ ܒܫܘܬܦܐ ܕܐܪܥܐ، ܡܢ ܛܘܪ ܬܟܢܘܠܘܓܝܐ ܕܦܝܫ ܠܗ ܒܐܝܕܗ. ܡܝܐ ܪܕܘܝܐ ܩܐ ܛܘܦܣܐ، ܣܢܩܝ ܠܐܡܝ̈ܐ ܘܐܠܦܝ̈ܐ ܫܢ̈ܐ ܬܬܨܪܝ ܪܓܘܠܐ. ܬܕ ܥܒܕܝ ܚܕ ܫܘܚܠܦܐ ܓܘܪܐ ܓܘ، ܝܥܢܝ ܬܕ، ܡܐ ܐܡܪܚ ܬܕ ܚܦܪܝ ܪܓܘܠܐ. ܬܕ ܚܦܪܝ ܪܓܘܠܐ. ܐܠܐ ܒܪܢܫܐ ܡܨܐ ܡܕܬ ܠܗ ܡܢ ܚܝܠܐ ܘܫܒܝܠܐ ܚܕܬܐ، ܬܡܡܬܐ ܕܦܘܠܚܢܐ ܡܢ ܕܐܗܐ ܐܕܫܐ ܒܚܕ ܡܬܚܐ ܟܪܝܐ ܪܒܐ، ܠܐ ܝܬܝܪ ܡܢ ܚܕܟܡܐ ܫܢ̈ܐ، ܚܕܟܡܐ ܓܗ̈ܐ. ܣܒܒ ܐܘܪܚܐ، ܛܘܪܐ ܕܝܗ ܬܟܢܘܠܘܓܝܐ ܘܝܘܠܦܢܐ ܕܦܝܫ ܠܗ ܒܐܝܕܗ ܒܗܘ ܝܘܡܐ. ܬܡܐ ܒܪܢܫܐ ܝܥܒܕ ܫܘܚܠܦܐ ܓܘ ܫܬܚܐ ܕܐܪܥܐ. ܡܢ ܨܒܘܬܐ ܘܫܢ ܩܐ ܙܩܐ ܕܒܪܢܫܐ ܡܥܒܪ ܫܘܚܠܦܐ ܝܠܗ ܚܘܦܛܐ ܡܛܘܠܩܢܝܬܐ ܐܬܘܪܣܝܐ، ܒܥܝܐ ܕܩܢܐ ܠܐܝܟܠܐ ܘܒܝܬ ܓܘܣܐ، ܒܥܝܐ ܕܚܙܐ مأوى ܛܠܗ، ܚܕܐ ܕܘܟܬܐ ܕܫܟܢܬܐ ܓܘܗ ܘܢܛܘܪܘܬܐ، حماية ܕܝܗ، ܘܫܪܟܐ ܡܢ ܣܢܝܩܘܬܐ ܕܝܗ. ܡܨܝܢܬܐ ܝܠܗ ܕܫܢܚ ܠܫܒܝܠܐ ܘܡܨܥܬ ܒܝܗ ܕܥܒܕ ܒܪܢܫܐ ܒܫܬܚܐ ܕܐܪܥܐ، ܒܐܢܝ ܡܢܕܝܢ̈ܐ ܝܥܒܕ ܒܪܢܫܐ ܫܘܚܠܦܐ، ܒܐܢܝ ܫܒܝܠܐ ܝܥܒܕ ܫܘܚܠܦܐ ܓܘܪܐ ܓܘ ܫܬܚܐ ܕܐܪܥܐ. ܡܢܕܝ ܩܕܡܝܐ، ܩܛܥܬܐ ܕܥܘܐ. ܬܪܝ، ܡܫܩܝܬܐ، ܬܠܬܐ، ܙܪܥܬܐ، ܐܪܒܥܐ، ܡܡܛܝܬܐ، ܘܚܡܫܐ، ܚܦܪܝܘܬܐ.